ອັນນີ້ມັນຍຸດທະສາດຂອງຍີ່ປຸ່ນ. ເຂົາກໍບອກວ່າໄປເລີຍ ໄປເລີຍ ໄປເລີຍ. ຜູ້ໃດຊິໄປ? ໃນຕອນນັ້ນເດ້ ໃນຕອນນັ້ນເດ້. ຟັງດີໆ ຟັງດີໆ, ຍີ່ປຸ່ນຍຶດລາວແນ່ນອນ. ສັນຍານເຈົ້າໄອໂກະຢຽບແຜ່ນດິນລາວນັ້ນເປັນຄັ້ງແລກໃນຊີວິດ. ຄຳຖາມແລກ ຖາມວ່າເຈົ້າຊີວິດລາວຢູ່ຕົງໄຫນ? ພະເຈົ້າແຜ່ນດິນລາວຢູ່ຕົງໄຫນ? ເກີດອະໄລຂຶ້ນ? ຖ້າຕາຍ ຕາຍວັນທີເທົ່າໃດ? ຕາຍຢູ່ຕົງໄຫນ? ພະຊາກສົບຢູ່ຕົງໄຫນ? ເລີ່ມແລ້ວ ເລີ່ມແລ້ວ ເລີ່ມໄຂຈ່າງປ່າງ ຟ້າແຈ້ງຈ່າງປ່າງ ແຈ້ງຈ່າງຫວ່າງກັບຟ້າແຈ້ງຈ່າງປ່າງເດີ ພີ່ນ້ອງເດີ. ຟັງດີໆ ພວກເຈົ້າ. ເຈົ້າຍິງໄອໂກະນີ້ເໝືອນດັ່ງກຸນແຈ. ເມື່ອກ່ອນຍີ່ປຸ່ນຄຸມຕາເວັນອອກສຽງໃຕ້ຄົນດຽວ, ຄຸມຕາເວັນອອກສຽງໃຕ້ຄົນດຽວບໍ່ໄດ້. ຍີ່ປຸ່ນເມື່ອກ່ອນນັ້ນຈັບພັນທະມິດຜິດ, ກໍ່ສົງຄາມຕໍ່ຕ້ານໂລກເສລີ. ຍີ່ປຸ່ນພາດ ເສຍໃຫຍ່ ເສຍຢ່າງໜັກ. ແຕ່ຕອນນີ້ຍີ່ປຸ່ນເດີນໝາກ ເຫັນແລ້ວບໍ່? ໄອໂກະຄວງແຂນໂດນັລ ທຣຳນະ ເຫັນແລ້ວບໍ່ພວກເຈົ້າ? ພວກເຈົ້າຄິດວ່າໂດນັລ ທຣຳເປັນຄວາມຜິດຫວາ? ມັນແຕ່ໂດນັລ ທຣຳບໍ່ມີອຳນາດ, ຄົນອື່ນມາມີອຳນາດ, ຈະເປັນ ເຈດີ ແວນ ຈະເປັນ ມາໂກ ໂຣບິໂອ ຫຼືຈະເປັນຄົນໃດກໍແລ້ວແຕ່ ຫຼືຈະເປັນຝ່າຍຕົງກັນຂ້າມກໍແລ້ວແຕ່, ຍີ່ປຸ່ນກໍຄືຍີ່ປຸ່ນກັບອາເມລິການັ້ນແຫຼະ. ຍີ່ປຸ່ນກັບອາເມລິກາຕັ້ງຖານທັບຢູ່ໃນນັ້ນ. ຄວາມໝັ້ນຄົງໃນເອເຊຍ ໜຶ່ງຄືຍີ່ປຸ່ນ, ສອງຄືໄຕ້ຫວັນ ຄືເກົາຫຼີໃຕ້, ສາມຄືໄຕ້ຫວັນ, ສີ່ຄືຟີລິບປິນ ແລະ ຢູ່ຫ່າງໆຄືອົດສະຕຣາເລຍ. ອົດສະຕຣາເລຍກໍໜູນຍີ່ປຸ່ນ, ອາເມລິກາກໍໜູນຍີ່ປຸ່ນ. ຍຸດທະສາດ ອັນນີ້ເຂົາຮ້ອງ strategy. ບອກໃຫ້ມຶງຮູ້ໄວ້ ອີປານີຄວາຍຕູ້, ກູຈະເຈີໜ້າມຶງວັນໜຶ່ງ, ກູຈະຕົບກະແຕຫູ ປົວະ ປົວະ. ຂໍຊີວິດອິນຊີແດ່, ພະຍາອິນຊີແຫຼະ ມຶງຊິເຮັດອະ. ມຶງຈຳເອົາໄວ້ ອີປານີຄວາຍຕູ້, ດິນມຶງຊື້ຈັກຕອນ ກູຮູ້ຈັກເບິດທຸກຈອກທຸກແຈໃນວຽງຈັນ. ມຶງຊື້ຕອນໃດ ເອົາຂອງຜູ້ໃດ ໂລບຂອງຜູ້ໃດ ກູມີບັນຊີເບິດ ອີຄວາຍຕູ້. ບັກຟາດ ມຶງຢ່າຟ້າວຕາຍກ່ອນເດີ ບັກຟາດເດີ, ກູຊິໄລ່ບັນຊີເມຍມຶງໃດ. ນ້ອງທະນາພອນ ໃຊ່ ເຂົາບໍ່ໄດ້ໃຊ້ພໍ່ເດີ, ເຂົາບໍ່ໄດ້ຢາກເປັນພໍ່ເຈົ້າດອກ. ພວກໄມ່ຮູ້ກາລະເທສະ ຄິດວ່າຕົວເອງນີ້ເປັນເທວະດາ ມັນໄມ່ໄດ້ດອກ. ດຽວຈະໄດ້ຮ້ອງໄຫ້. ບອກຈິງໆ ພວກບໍ່ຮູ້ອີໂໜອີເໜກໍຢາກລົບ ຢາກສູ້ ຢາກສູ້ອາເມລິການະ. ອ້າວ ນີ້ແຫຼະ ນີ້ແຫຼະ ນີ້ນະ ຈັກເຊຍບໍ່ເຊຍແລ້ວກໍເບິ່ງເອົາ. ນີ້ແຫຼະ ລຸງໄປຍີ່ປຸ່ນຍາມໃດກໍສະບາຍ. ມັນງ່າຍຢູ່ດອກ ຄົນລາວເຂົາເຕັມຢູ່ຍີ່ປຸ່ນຫັ້ນ. ນີ້ ນີ້ແຫຼະ ແຕ່ວ່າລຸງໃສ່ສີດຳເດ້ລະ ລະນຶກເຖິງພະເຈົ້າແຜ່ນດິນ ຢູ່ໃສ? ເຈົ້າຍິງໄອໂກະຖາມຫາພະເຈົ້າແຜ່ນດິນລາວ. ມະເຫສີຄຳພຸຍຢູ່ໃສ? ໂອມະກຸດລາຊະກຸມານຢູ່ໃສ? ແລະເຈົ້າສຸລິວົງກັບເຈົ້າທາຍາຢູ່ໃສ? ລູກຂອງພະອົງຢູ່ໃສ? ເປັນຫຍັງຈະໄດ້ແຕກແຕນແລ່ນມາ? ເປັນຫຍັງໄປຢູ່ຕ່າງປະເທດ? ເປັນຫຍັງໄປຢູ່ຕ່າງແດນ? ຕາຍຄັກໆ ບັກທອງລຸນ. ມຶງຄິດວ່າເອົາເຈົ້າຍິງໄອໂກະມາລາວແລ້ວ ມຶງຈະໄດ້ດີ້ນຫຼຸດວ່າຊັ້ນ. ໂອ້ຍ ເຂົ້າລັອກເລີຍ ພີ່ນ້ອງເອີຍ ເຂົ້າລັອກເລີຍ. ຍີ່ປຸ່ນເກັ່ງດ້ານການທະຫານ 1937 ບຸກຕີຈີນ ເກືອບຍຶດທັງປະເທດ. ຍຶດໄດ້ແນ່ນອນ ແຕ່ວ່າອາເມລິກາໄປຊ່ອຍຈີນຄາວນັ້ນ. ແຕ່ວ່າບັກສີບັກເติ้ງລືມບຸນຄຸນອາເມລິກາ ສະແຕັກເຂົ້າອາເມລິກາ ໄດ້ອາວຸດຈາກອາເມລິກາ ໄດ້ລົດຈາກອາເມລິກາ ຣັດເຊຍຄືກັນ ໄດ້ຈາກອາເມລິກາເບິດ. ຄັນອາເມລິກາບໍ່ໃຫ້ນະ ຕາຍພວກຫ້າແດກອັນນີ້ນະ. ແຕ່ພວກບໍ່ຈັກທີບນີ້ລັດວ່າອາເມລິກາ ອາເມລິກາ ອາເມລິກາ ຊັງອາເມລິກາ ພວກບໍ່ຈັກຫັ້ນນະ. ແຕ່ທີ່ຈິງແລ້ວອາເມລິກາຊ່ອຍກຽງໄຄເຊັກ ອາເມລິກາຊ່ອຍເມົາເຈີຕຸງຕີຍີ່ປຸ່ນຄາວນັ້ນ ພວກເຈົ້າບໍ່ຮູ້ຈັກ. ໄປເປີດປະຫວັດສາດເດີ ພວກເຈົ້າຢາກຮູ້ເດີ. ກໍແປກຢູ່ເດ້ ໂລກມັນປ່ຽນສີ ສີມັນເປັນໂລກ. ດຽວນີ້ໂລກເປັນສີ ສີເປັນໂລກ. ພີ່ຂ້ອຍນີ້ຢາກເປັນຫຼຽນສີ ສີກໍຢາກເປັນຂ້ອຍ. ພີ່ນ້ອງລາວບອກຈັ່ງໃດ ພີ່ນ້ອງລາວເອີຍ? ພີ່ນ້ອງລາວເອີຍ ຕອນນີ້ສີຢາກເປັນຂ້ອຍ ຂ້ອຍກໍຢາກເປັນສີ. ສີໄປສີມາກໍໄດ້ເຂົ້າກັບຮອຍຮຳນີ້ ສີໄປສີມານະ. ສີໄປນຳເອົາຮຳໄປພ້ອມເດ້ ພີ່ນ້ອງເອີຍ. ສີກໍບໍ່ສີລ້າໆເດ້. ຄືບໍ່ລົງໂທດແຕ່ປະເທດແກວ ເຂົາເຮັດກັບປະເທດລາວ ມັນຕ່າງກຳຕ່າງວາລະ. ແກວເຂົາຊິລົງໂທດອີກແບບໃໝ່. ເຂົາລົງໂທດແບບໃໝ່ ເຂົາໃຫ້ແກວເສລີລົງດຽວນີ້ນະ. ດຽວນີ້ແກວໃໝ່ນະ ເຂົາຍຶດຄອງເບິດລະ ຍຶດຄອງອຳນາດເບິດລະ ແກວໃໝ່ນະ. ເຂົາຂ້າແກວເກົ່າຖິ້ມເບິດລະ ແກວຫົວໂບລານນະ ເຂົາຂ້າຖິ້ມເບິດແລ້ວ. ຈັກແລ້ວບໍ່? ແກວຫົວໂບລານ ແກວປະຕິວັດນະ ເຂົາໄປຂ້າຖິ້ມເບິດແລ້ວ ເຂົາຈັບຂັງຄຸກ ເຂົາປະຫານຊີວິດແລ້ວ. ປະທານປະເທດກໍໄປປະຫານຊີວິດແກວນັ້ນນະ. ແກວໃໝ່ຂຶ້ນມາ ແກວເດັກນ້ອຍຂຶ້ນມາ ແກວປະຊາທິປະໄຕ ພີ່ນ້ອງ ເຂົາເລີ່ມຊິເຮັດເອງ. ທັດສະນາລາ ອິນທະນຸດ ຄືຍີ່ປຸ່ນ ຍີ່ປຸ່ນໃຊ້ໜີ້ທົ່ວໂລກ ມີແຕ່ປະເທດລາວບໍ່ໄດ້ນຳເອົາ ຈົນວ່າເດດມັນ expire in 1994. ລາວເຮົາບໍ່ຢາກທວງໜີ້ດອກ ເພາະລາວເຮົາມີສຳພັນດີ ເປັນເພື່ອນກັນ ເຂົ້າໃຈກັນ. ຍີ່ປຸ່ນກໍຖືກລະເບີດນິວເຄລຍ ລາວເຮົາບໍ່ຢາກໄດ້ໜີ້ດອກ. ສະໄໝກ່ອນກໍບໍ່ເຄີຍທວງ ບໍ່ເຄີຍກ່າວຮ້າຍໃຫ້ຍີ່ປຸ່ນເດີ. ສະໄໝພະລາຊະອານາຈັກລາວກໍບໍ່ໄດ້ກ່າວຮ້າຍ ເພາະເປັນເພື່ອນກັນ ຮູ້ຈັກໃຈກັນ. ຂ້ອຍຈົບເອເລັກໂທຣນິກຂອງຍີ່ປຸ່ນ ໄດ້ໃບປະກາສະນີຍະບັດຢູ່ບໍລິສັດຮິຕາຊິ ກຸງເທບຂອງອາທິດ. ຂອບໃຈທ່ານເຣນີ. ເອະ ຖາມເພິ່ນເດ້ ຮຽນຈົບມາຈາກຍີ່ປຸ່ນນະ ທ່ານເຣນີນະ. ຄົນລຸ້ນນັ້ນນະ ລຸ້ນອ້າຍຂ້າພະເຈົ້ານີ້ ເພິ່ນໄປຮຽນຍີ່ປຸ່ນນະ ຫຼາຍໃຜມາກ ຄົນລາວນະ. ບໍ່ເປັນຫຍັງ ກະລຸງແລ້ວເວົ້າເລີຍເດ້ວ່າ ມັນຊິຕົ້ນບັນລາໝາກແຕງຊາໜ່ວຍປາຍ. ພວກຫົວໂບລານຄືບັກສອນໄຊບໍ ບັກທອງລຸນ ຕາຍໄປເບິດແລ້ວ. ລຸງຕາຍໄປເບິດແລ້ວ ແຕ່ຈະຝາກຄວາມຈິງໄວ້ພີ່ນ້ອງ. ຄັນແມ່ນລຸງບໍ່ທັນເຫັນເດີ ສົມມຸດລຸງບຸນບໍ່ຮອດນະ ຕາຍໄປກ່ອນນະ ແຕ່ຈະຝາກໄວ້ວ່າລູກລາວລະລາວຕ້ອງເອົາປະຫວັດສາດອັນນີ້ຂຶ້ນມາກາງໃສ່ວ່າຜູ້ໃດເຮັດບໍ່ດີ ແລ້ວຂຽນໃສ່ຫີນໃສ່ລະລຶກໄວ້ໂລດ. ບັກສອນໄຊທໍລະລາດ ບັກຄຳໄຕທໍລະລາດ ແກວທໍລະລາດ ບັກທອງລຸນແກວທໍລະລາດ ຂຽນໄວ້ເບິດ ຂຽນທໍລະລາດນີ້ ຂາຍຊາດຂາຍແຜ່ນດິນ ທຳລາຍປະຊາຊົນ ເປັນຜະເດັດການ 50 ປີ. ຂຽນໄວ້ໂລດ ຕັ້ງແຕ່ 1975 ຈົນຮອດວັນມັນໝົດອຳນາດ. ສະບາຍດີ ສະຕີເວັນ. ອີປານີບໍ່ໄດ້ຊື້ທີ່ດິນຢູ່ແຕ່ໃນວຽງຈັນ, ຢູ່ຫຼວງພະບາງ ມັນກໍຊື້ເອົາໝົດ. ນ້ອງ ເອົາ ກໍມັນກອບໂກຍ ມັນຫຼົງຕົວເອງ ອີຄວາຍຕູ້ນີ້ນະ. ມັນໄປຂົ່ມຂູ່ເອົາດິນຄົນ, ມັນເອົາເງິນຫຼວງໄປຊື້, ມັນເອົາເງິນຫຼວງໄປຄ້າ, ມັນອາໄສບາລະມີປະທານສະພາ, ມັນຢູ່ໃນການຄ້າ, ມັນຢູ່ໃນທະນາຄານແຕ່ກ່ອນນັ້ນ ກັບຜົວມັນ ສໍ້ລາດບັງຫຼວງ, ຄົນເອົາໄປປະຫານຊີວິດ. ກວດສອບເຫັນແລ້ວໄປປະຫານຊີວິດພວກນີ້ນະ. ປະເທດລາວຍາກຈົນ ແຕ່ພວກມັນລ່ຳລວຍ. ພວກມັນກາຍເປັນເສດຖີ, ເສດຖີປານີຄວາຍຕູ້. ຫຼົງຕົນເອງຕີທຽບເຈົ້າຍິງໄອກຸ. ເສຍກຽດເສຍສັກສີທີ່ສຸດ. ເອົາຄົນປະເພດນີ້ໄປຍ່າງທຽມກັບເຈົ້າຍິງໄອກຸ. ຄັນເອົາເຈົ້າສຸລິວົງສະຫວ່າງ, ເອົາເຈົ້າທາຍາສະຫວ່າງໄປຍ່າງຄຽງ, ສົມພະກຽດມາກໆ ນະ. ຫຼືວ່າເຈົ້າຍິງນູໄຣ ເມຍຂອງມຸກຸດລາສຸມານນັ້ນ. ລຸງບໍ່ຢາກເວົ້າດອກ ເສດຖະກິດການຄ້ານັ້ນ ບໍ່ຕ້ອງເວົ້າ. ເສດຖະກິດການຄ້າກະສະແກມເມີນັ້ນແຫຼະ ບໍ່ມີຫຍັງ. ພວກເຈົ້າຢາກຄ້າກະຄ້າ ຂາຍບໍ່ແຮ່ ຂາຍປ່າໄມ້ ອັນນັ້ນແຫຼະການຄ້າຂອງລາວນະ ຂາຍກິນ ຂາຍຊາດກິນ. ລຸງຈະບໍ່ເວົ້າຫຍັງອັນນີ້ນະ ໃຫ້ພວກເຈົ້າເຫັນເອົາເອງ ເຫັນເອົາເອງ ເບິ່ງເອົາເອງ. ເຂົາຂາຍສົມບັດກິນ ເຂົາຂາຍມໍລະດົກກິນ ບໍ່ໄດ້ການຄ້າຫຍັງ ບໍ່ມີຫຍັງ. ແລ້ວຍັງຊິມາຕົວະການຄ້າລາວ ຊິມາຕົວະເອົາພວກລາວນອກນີ້ ໄປລົງທຶນແລ້ວກິນເງິນເຂົາ ເອົາເງິນເຂົາ ຍຶດເງິນເຂົາ ຫຼອກລວງເຂົາ. ພວກນີ້ຫຼອກລວງມາ 70 ປີ ຕົວະໂລກມາ 70 ປີ ພວກນີ້ນະ ມາຄອງ ມາຢູ່ໃນອຳນາດ 50 ປີ ຢູ່ໃນປ່າກະຕົວະ ເຂົ້າມາເມືອງກະຕົວະ. ຄັນເອົາອີຄວາຍຕູ້ເປັນປະທານປະເທດກະດີໄດ໋ ຊິໄດ້ດ່າມັນ. ຊິໄດ້ຕຽມສາກໃຫຍ່ໆລຸເຂົ້າໄປ ທັງທຸກມື້ ສາກນີ້ ຊິເອົາສາກໃຫຍ່ໆ ຊິເອົາສາກມອງພຸ້ນຕຳໃຫ້ມັນ ຊິສ້າງສາກມອງໃຫ້ມັນ. ຄັນມັນຂຶ້ນມາເປັນປະທານປະເທດນະ ໃຫ້ມັນມາເປັນໂລດ ມັນມາເປັນຕະຂີ້ປາກລຸງນີ້ນະ ຊິດ່າຈົນຂົນຫົວມັນບໍ່ມີພຸ້ນ. ໃຫ້ມັນມາໂລດ ອີຄວາຍຕູ້ນີ້ນະ. ລຸງຢາກໃຫ້ເຫັນອີຄວາຍຕູ້ນີ້ລະມາເປັນປະທານປະເທດນະ ລຸງຈະໄດ້ເປີດສາກມັນເລີຍ. ຍຶດຊັບເອົາໃຫ້ເບິດພວກນີ້ນະ. ການສໍ້ລາດບັງຫຼວງ ການຄໍຣັບຊັນ ກວດສອບແລ້ວເອົາບໍ່ໄດ້ ຈັບບໍ່ໄດ້ຈັກຄົນ. ຍິງຕຳຫຼວດຕາຍກໍຈັບບໍ່ໄດ້. ຕ້ອງອອກລາງວັນລ່າຈັບ. ຈັບໄດ້ແນວໃດ? ຂອງໂຈນມາຢູ່ໃນວຽງຈັນ ໂຈນມາຢູ່ໃນວຽງຈັນ ໂຈນຢູ່ໃນຄິງໂຣມັນ ໂຈນ ມີແຕ່ໂຈນຈາກຈີນສົ່ງມາ. ຈີນຈັດໂຈນ ສົ່ງໂຈນສີເທົາມາກ່ອນ ເອົາມາລ່າສົມບັດ. ໂຈນສີເທົາມາລ່າສົມບັດ ມາຂຸດ ມາຄົ້ນ ມາເຈາະ ເຫັນແລ້ວກໍໄປລາຍງານຈີນສີແດງ. ຫຼັງຈາກນັ້ນຈີນສີແດງກໍມາ. ຕອນນີ້ຕ້ອງໃຊ້ໂຈນສີເທົາ ເອົາພວກໂຈນສີເທົານີ້ໄປກ່ອນ. ແບບດຽວຄືຣັດເຊຍເຮັດສົງຄາມ ເອົາວັກເນີໄປກ່ອນ. ສະບາຍດີລິດ. ຣັດເຊຍເຮັດສົງຄາມ ເອົາວັກເນີໄປຕາຍກ່ອນ ເອົາພວກເກົາຫຼີເໜືອໄປຕາຍກ່ອນ. ຫຼັງຈາກນັ້ນຈັ່ງຣັດເຊຍໄປປົກຄອງ. ອັນນີ້ຄືກັນ ເອົາຈີນສີເທົາໄປບຸກລຸກປະເທດນີ້ກ່ອນ ສ້າງຄວາມບໍ່ດີບໍ່ງາມກ່ອນ ຕົບຕີພ້ອມ ຟາດຂະໝັບພ້ອມ ລ່າໄປພ້ອມ ຂົ່ມຂືນພ້ອມ ຊຳເລົາພ້ອມ ຄ້າມະນຸດພ້ອມ ຈົກຕັບ ຈົກໄຕ ຈົກໄສ້ ຍົກພຸງໄປຂາຍພ້ອມ ປາດໄຂ່ຫຼັງໄປພ້ອມ. ຫຼັງຈາກນັ້ນກໍເອົາຈີນສີແດງມາບອກ ແໝ ປະເທດຈີນນີ້ລ່ຳລວຍຈັງເລີຍ ທ່ານສີນີ້ເປັນປະທານາທິບໍດີທີ່ຈົບງາມ ທີ່ມີການເມືອງສອດຄ່ອງທີ່ສຸດ ກັບການນຳພັກປະຕິວັດປະຊາຊົນລາວ ການນຳທີ່ສະຫຼາດສ່ອງໃສ. ພວກເຮົາ